အားလုံးပဲမင်္ဂလာပါကျွန်တော်အိုဝမ်ဖြစ်ပါတယ်ဆိုတော့ဒီနေ့လောက်ပြပေးသွားမှာကအချက်ဥကိုဟန်ဆန်နိုက်တိုင်းဆာနဲ့ပြောကြအောင်မယ်ဆိုတော့ဗောနော်လိုရဲပစ္စည်းတွေကဆိုတော့အရင်လောက်ကမှာကဒီခုံပေါ်မှာဗောနော်ဆန်နိုက်တိုင်းဆာကို အများကြီးဖြန့်အများကြီးအများကြီးဖြန့်ပြန်ဘီမရှိုးနဲ့ဟာနေအောင်ဟိုပါဖန်ကိုဒီပေါ်မှာချလိုက်ပြန်ကျုပ်ကိုခွဲဖို့ကလော့ကတက်လက်လောက်လိုတယ်လေပြန်ပြီးပိတ်လိုက်မှာ ชอบผู้สวยซับซับนี่เจนี่เจชอบกันอ่ะเนี่ยจ๋าว่ะบ่อะคูโอเคยาไปโอเคมีซ่าลองนี่ดีสรุปแล้ว ไอ้ตัวเก๋เก๋ไหมวะเนาะเฟ้ยโหลไฮโยฉี่ลองเลยเปีย 1 eternity later เอโลคุณก็ผิดตัวไปแล้วโกนิโกหันเนี่ยเปลี่ยนจอไล่တော့โหลอย่าไว้ป่ะเนาะถ้าว่าอารมณ์แบบดีวิดีโอนี้ก็จะไม่จ๊ะๆไลค์กันแชร์ลงตัวไปก็ต่อสู้ไปเจอกันใหม่